ຝົນກໍຕົກຈ້ະພີ່ນ້ອງ ເພິ່ງເຊົາ. ສະຫວັດດີຈ້າ ສະຫວັດດີພໍ່ແມ່ພີ່ນ້ອງສຸຜູ້ສຸຄົນຈ້າ. ມື້ນີ້ແອັບເປິ້ນແຊນແນວຊິພາພີ່ພານ້ອງມາກິນຕຳຊົ່ວສະຕໍຈ້າພີ່ນ້ອງ ແກ້ມໝູສາມຊັ້ນທອດກອບໆຈ້າ ພິກຫວານ ຜັກສະຫຼັດ ມະລະ ຜັກກ້ານຈອງຈ້າ. ກ່ອນຊິໄປກິນກໍຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ແອັບເປິ້ນແດ່ເດີຈ້າ. ມາຈ້າພີ່ນ້ອງ ມາແຊບໆກັນ. ຂະໜົມເສັ້ນກໍອືດແລ້ວຈ້າພີ່ນ້ອງ ອືດຈົນຂາດໝົດແລ້ວຈ້າ ໄດ້ໃຊ້ຊ້ອນ ຊົດເອົາເດີຈ້າພີ່ນ້ອງ ເອົາເລີຍຄ່ະ. ຫວານຈ້າພີ່ນ້ອງ. ມື້ນີ້ຕຳບໍ່ເຜັດປານໃດເດີຈ້າ. ໝູສາມຊັ້ນທອດຈ້າພີ່ນ້ອງ ກອບບໍ່ບຸຈ້າ? ກອບດີຢູ່. ມະລະຫວານໆຈ້າ.ຝົນກໍຕົກຈ້າພີ່ນ້ອງ ເພິ່ງເຊົາ. ແຊບດີຈ້າ. ຄຳໃຫຍ່ໆຈ້າພີ່ນ້ອງ. ເມື່ອກີ້ແອັບເປິ້ນກັດພິກຫວານໄປໂດນໝ່ອງສິວຈ້າພີ່ນ້ອງ ສິວແຕກຈ້າ. ວັນນີ້ໄມ່ເຜັດ ກິນສະບາຍເນາະ ນີ້ກຸ້ງ. ມັນບໍ່ຄ່ອຍເຜັດຄັບ. ຫຼານສາວແອັບເປິ້ນໄປເຮັດງານຢູ່ອິດສະຣາເອວຈ້ະ ເພິ່ນໄປເນີ້ຍ ໄປເກັບໝາກຫັ້ນເນີ້ຍ ເພິ່ນມາພັກ 2 ເດືອນຈ້ະ ລູກພີ່ຊາຍແອັບເປິ້ນຈ້ະພີ່ນ້ອງ ເພິ່ນເອົາອັນນີ້ມາຝາກ ໝາກອີ່ຫຍັງກໍເທີ ທີ່ເຮົາກິນອົບແຫ້ງ ຜາລຳບໍ? ອິນທະຜາລຳ. ອິນທະຜາລຳ ອົບແຫ້ງຈະແຊບແບບ ແລ້ວກໍເອົາໃນອັນນີ້ມາຝາກນຳຈ້ະພີ່ນ້ອງ ອັນນີ້ກໍໄປກ້າໄດ້ເດ້ເນາະ. ສະຕໍຕັກກິນແລ້ວນະເທີ ອະລ່ອຍ. ຝົນຕົກສະວ່າຮ້ອນເດີຈ້າພີ່ນ້ອງ ເອົ້າແມ່ຈ້າມື້ນີ້. ອັນນີ້ເຮັດແຄບໝູທັງວັນຄັບພີ່ນ້ອງ. ເຮັດແຄບໝູຈ້າພີ່ນ້ອງ ກໍເລີຍແລ້ວຄ່ຳ. ຕັກເອົາເລີຍຄ່ະ. ຕໍ່. ເນື້ອມັນເລີຍຈ້ະ. ເປິ້ນກໍອີ່ມແລ້ວເດີຈ້າພີ່ນ້ອງ. ແຊບຄ່ະ ກິນຍາມໃດກໍແຊບຍາມນັ້ນລະຈ້າເນາະພີ່ນ້ອງ. ໂອເຄເນາະຈ້າພີ່ນ້ອງ ຄລິບນີ້ຖ້າກິນມູມມາມ ກິນບໍ່ສຸພາບ ຜິດພາດປະການໃດ ແອັບເປິ້ນແຊນແນວກໍຕ້ອງຂໍໂທດຂໍອະໄພພີ່ນ້ອງຫຼາຍໆເດີຈ້າ. ລາພີ່ນ້ອງໄປກ່ອນເດີຈ້າ ສະຫວັດດີຈ້າ.